ບ່າວຕູນຈຳໄດ້ລະພີ່ນ້ອງເອີຍ. ຈຳໄດ້ລະບາດນີ້ ຄິດຊ້ອນຫົວເມືອລະບາດນີ້ ທັງບ່າວຕູນກໍໄດ້. ຄິດຊ້ອນຫົວເມືອແລ້ວບາດນີ້ ປິ້ງຂຶ້ນມາໃນຫົວເລີຍຫັ້ນນະ. ໂອ້ຍ. ຄົບຮອບວັນເກີດຊັ້ນບໍ່ມື້ນີ້? ຮະ? ໂດຍ. ແມ່ນບໍ່? ໂດຍ. ຈັກປີແຫຼະ? 23. 23 ປີ. ໂດຍ. ໂດຍ. ບໍ່ມີເຄ້ກເປົ່າເດີເຮີ້ຍ ມື້ນີ້ກໍໄດ້ ແຕ່ວ່າຈັ່ງໃດເນາະ. ເອົາ ຄຳວ່າບໍ່ມີເຄ້ກເປົ່າ ອ້າຍກໍຊິມີແນວອື່ນມາເປົ່າໃຫ້ແທນຢູ່ດອກເດີ. ເອົາໂຕນີ້ແທນເນາະ. ເອົາໂຕນີ້ແທນວັນເກີດເນາະ. ເອົາໂຕນີ້ແທນວັນເກີດຊະ. ເຮົາບໍ່ມີເຄ້ກເປົ່າກະເອົາໂຕນີ້ແທນເອົາ. ໂຕນີ້ແປວ່າອີ່ຫຍັງ? ຮະ? ອັນໂຕນີ້ບໍ່? ໂດຍ. ໂຕນີ້ກະ ອັນນີ້ຄືຈັ່ງຊີ້ ພໍດີທາງເອື້ອຍໃຫຍ່ໃຈດີຢູ່ອາເມລິກາ ແລະ ເພິ່ນໄດ້ຝາກເງິນມາໃຫ້ທາງອ້າຍນັ້ນ ເພິ່ນຮ່ວມສົມທົບເປີດຮ້ານຄ້ານຳເຈົ້າ. ເພິ່ນຮ່ວມສົມທົບເຂົ້າມາຈຳນວນ 6 ລ້ານເດີ. ໂດຍ. ແລ້ວບັດນີ້ ໃຜນະ? ນ້ອງເຂີຍຊິບໍ່? ແມ່ນ. ເອົາ ລູກເຂີຍເນາະ. ເຂີຍ. ຜູ້ອັນຢູ່ບ້ານນາບອນບໍ່? ແມ່ນ. ໂອ້ ເພິ່ນໄປມາແຕ່ໃສນະ? ມາແຕ່ພະລານ. ມາແຕ່ພະລານ. ມາແຕ່ຕະຫຼາດບໍ່? ໂດຍ. ສະບາຍດີລູກ. ສະບາຍດີ. ໂດຍ. ປັນເດີຫຼານ ເນາະ. ແບ່ງໃຫ້ອັນຫຼານກິນແດ່. ແຊບບໍ່ເຮີ້ຍ? ແຊບຢູ່. ໂອ້ຍເນາະ ພໍດີເນາະ ໂຕກະ ເບິ່ງຫັ້ນ ຢືນເບິ່ງດູຫຳ ຢືນຂຶ້ນເບິ່ງຢູ່ ໃສ່ໄດ້ເນາະ ໂຕກະ ໂອ້ຍ ສົ່ງນ້ອງທີໜຶ່ງເດ້ພີ່ນ້ອງເອີຍ ເອົາມາຝາກເພິ່ນ ບັດອັນທາງນ້ອງອຸໄທໃສ່ໄດ້ເສີຍ. ໃສ່ໄດ້ໝົດ ຫຼານກໍໃສ່ໄດ້ໝົດ. ກໍຍັງວ່າ ເພິ່ນເຫັນໃນຄລິບນັ້ນ ນ້ອງຕີໜຶ່ງ ອັນເສື້ອອັນທຸ່ງໆເພິ່ນນະ. ແມ່ນ. ແມ່ ເສື້ອເຮົາໄດ໋ນີ້ ເພິ່ນວ່າ ພວກອັນນ້ອງຄືໄດ້ໃສ່ ເພິ່ນວ່າ. ທາງແມ່ກໍເລີຍວ່າ ເອົ້າ ເຈົ້າໃສ່ບໍ່ໄດ້ເດ້ ເຈົ້າໃຫຍ່ແລ້ວ ເປັນບ່າວແລ້ວ ບໍ່ ເພິ່ນວ່າ. ແບ່ງໃຫ້ນ້ອງເດີວ່າ. ຊະ ເພິ່ນວ່າ ເພິ່ນເຫັນເດ້ພີ່ນ້ອງ. ເພິ່ນກໍຍັງເຫັນໃນຄລິບນັ້ນເນາະ. ເບິ່ງໃນຄລິບແລ້ວເພິ່ນເຫັນ ເພິ່ນຈື່ບາດ. ເພິ່ນຈື່ເດ້ເນາະ. ເພິ່ນນັ້ນເຫັນໃນຄລິບແລ້ວຈື່ແລ້ວ ເພິ່ນທ້ວງ. ເສື້ອເຮົາແມ່ວ່າຊັ້ນ. ເສື້ອທຸ່ງໆນີ້ວ່າ. ເສື້ອທຸ່ງໆນີ້ວ່າ. ໄປຢູ່ນຳບຸນປານອີກວ່າ. ໂອ້. ກໍພໍດີ ຊື່ແຫຼະ ສ່ວນຫຼາຍຊື້ມາກໍໃສ່ເທື່ອໜຶ່ງສອງເທື່ອ ແລ້ວກໍມັນໃສ່ບໍ່ໄດ້ແລ້ວນະ ມັນເຂີນກະເລິກຢູ່ ກໍຊິວ່ານີ້ນະເນາະ. ໂທ້ ເຂົ້າລາວຫຼາຍໆເດີ ເຂົ້າລາວນີ້ ໂອ້ ເອັດ ເອັດ ຮະ ກິນເຂົ້າ ໄດ້ຫຍັງກິນນະເຮີ້ຍ? ປາດຸກ ແກງປາ ອ້ອມປາດຸກ ອ້ອມຫຼືແກງ? ແກງ ແກງ ອ້ອມ ແກງ ໃສ່ກະບົວ ເວົ້າອີ່ຫຼີ ໃສ່ກະບົວ. ສະຫຼຸບແລ້ວອ້ອມຫຼືແກງ? ແມ່ວ່າແກງ. ໂອ້ຍ ໄປແລ້ວ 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 ຕຸ້ຍ ໂອ້ຍ ລົ້ມກໍໄດ້ ໂພດໂພເນາະ. ເອົາ ກິນ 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 ມາ ພໍດີລະ ຈັ່ງບ່າວຕູນຊິອັນນີ້ ພີ່ນ້ອງເອີຍ ຊື້ມາຢູ່ນະ ຫັ້ນກັບເຂົ້າ ເປັນໝູປີ້ງໄກ່ ເອົາລະ ກິນເຂົ້າກໍໄດ້ ໂດຍ ໂດຍ ພາກັນກິນໂລດ. ໃສຊັ້ນຜູ້ອັນນັ້ນເດ້ ຫຼານເຈົ້ານັ້ນພຸ້ນນະ ນາງ. ກິນເຂົ້າບໍ່ລະ? ມາ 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 ເອີ້ນມາພີ່ອ້າຍໂຕນະ. ມາ ໃຊ້ນ້ອງເຈົ້າເດ້. ຢາກອາຍເດ້ພີ່ນ້ອງ. ເອີ້ນມາພີ່ອ້າຍເຈົ້າກໍໄດ້. ແມ່ນບໍ່? ເອີ້ນພີ່ອ້າຍຢູ່ບໍ່? ແມ່ນ. ມາເອີ້ນມາກິນເຂົ້າມາ. ຮະ? ຫັ້ນ ມີແຕ່ເວົ້າລັດລາວນີ້ເນາະ ເນາະ. ເທື່ອລາວຢາກຢູ່ໂລດ ຕາຍແລ້ວເນາະ. ທັງຜູ້ເຖົ້າໄປເວົ້າແນວນີ້. ຢາກເລື່ອງກໍ ມາເດີ ມາເດີ ກິນເຂົ້າເດີ. ມາແມ່ອ້າຍ ມາແມ່. ກິນແລ້ວບໍ່? ຕາຍ ໄກຊ້ຳເພື່ອຊິຮອດເມືອຮອດເຮືອນນະ ບໍ່ແຮງເດີ ບໍ່ມີແຮງຄຶງລົດໄຖໃດ. ຢາລວມລາຍນີ້ກໍງາມແລ້ວ ຄືກໍຢາຢາເຍອະ. ແຮງຕໍ່ຈຸດດ້ວຍ. ໃຊ້ທາງອັນ ຜູ້ອັນນັ້ນໄປໃສສາ ທາງແມ່ອີຫຼ້າເພິ່ນ? ໃສ? ນີ້ ຜູ້ເອື້ອຍໂຕຫັ້ນແຫຼະ. ບໍ່ໄດ້ມາ. ເອົາມາ ມານຳກັນສອງຄົນນີ້ ສອງຄົນພໍ່ລູກນີ້. ໂອ້ ເພິ່ນຄາລູກນ້ອຍແລ້ວນະເນາະ ຍາກລູກນ້ອຍແລ້ວນະ. ໜ້າຕາໃຫຍ່ມານີ້ງາມເດ້ພີ່ນ້ອງເອີຍ ອີຫຼ້າເພິ່ນນີ້. ນາແມ່ຕູ້ບໍ່ ເຂົ້າແມ່ຕູ້ບໍ່ນະ? ຫຼາຍອີ່ຫຼີເຂົ້າລາວນີ້ເນາະ. ຂໍຊື້ນຳລາວນະຈັກເປົາ. ໂອ້ ເຂົ້າທຶນເຂົ້າໃໝ່. ລະຄົນເຂົ້າແຕ່ນາເພິ່ນ. ເນາະ. ແລ້ວກໍ ໂອ້ຍ ຈ້າ ຫຼາຍເລີຍ. ຄືອັນນີ້ບໍ່? ນີ້ພີ່ນ້ອງ ອັນແບ້ເພິ່ນນະ. ນີ້ແນ່ລູກມັນນະ ມັນຄືຍ່າງເຊແທ້ໂຕນີ້ເກີ ມັນເຈັບທ້ອງແລ້ວນະ. ມັນຈະວິນຫົວແລ້ວ ນົມບໍ່ພຽງພໍມັນແລ້ວອັນນີ້ນະ. ມັນເຈັບທ້ອງແລ້ວນັ້ນນະ. ແມ່ມັນບໍ່ເຕັມຮ້ອຍຫັ້ນນະພີ່ນ້ອງ. ແມ່ກໍບອກເຊຍຕີນເຊຍຂາແຫຼະ. ແມ່ນ. ຫາກິນລຳບາກໃຈ. ສອງໂຕແບ້ນ້ອງເພິ່ນກໍໄດ້ເນາະ. ເອົາ ກາບສຳບາຍດີ ແລະ ສະຫວັດດີກັນອີກຮອບໜຶ່ງເດີພີ່ນ້ອງເດີ. ສຳບາຍດີກັນເບິດສູ່ຄູ່ສູ່ຄົນເນາະ. ພົບເຈີກັນກັບບ່າວຕູນໃນຄລິບນີ້ກໍພໍດີລະພີ່ນ້ອງເອີຍ ທາງບ່າວຕູນເນາະ. ດຽວທາງບ່າວຕູນຊິນັ້ນກ່ອນພີ່ນ້ອງ. ກໍພໍດີທາງບ່າວຕູນກໍຊິອັນນີ້ພີ່ນ້ອງເອີຍ ໃນຄລິບນີ້ກໍພໍດີທາງບ່າວຕູນຊິມາແຈ້ງຂ່າວດີນ້ອງເພິ່ນເນາະ ເລື່ອງງົບສົມທົບຮ້ານຄ້າເນາະ ຂອງນ້ອງເພິ່ນ ກະເປັນທາງເອື້ອຍໃຫຍ່ໃຈດີພີ່ນ້ອງເອີຍ ຢູ່ທາງພຸ້ນລະ. ເອື້ອຍລາວກໍເປັນຄົນໄທເນາະ ແລ້ວກະເພິ່ນໄປເຮັດວຽກເຮັດງານຢູ່ USA ເນາະ ຫຼືວ່າສະຫະລັດອາເມລິກາພຸ້ນແຫຼະ. ທາງເອື້ອຍລາວໄດ້ເຫັນໃນຄລິບ ແລ້ວກໍເລີຍຢາກຈະຊ່ອຍທາງນ້ອງເພິ່ນໃຫ້ເປັນຄວາມຈິງຫັ້ນນະພີ່ນ້ອງເອີຍ ສ້າງຝັນໃຫ້ນ້ອງເພິ່ນເປັນຄວາມຈິງ. ທາງເອື້ອຍເພິ່ນກໍໄດ້ຝາກເງິນມາໃຫ້ທາງບ່າວຕູນນີ້ເປັນສະພານບຸນໃຫ້ເນາະ ກະຈຳນວນ 10,000 ບາດ ແຕ່ທາງເອື້ອຍລາວແຈກໄວ້ໃຫ້ເນາະ. 10,000 ນີ້ໄດ້ເທົ່າໃດເດ້ບ່າວຕູນເອີຍ ວ່າຊັ້ນ ກະໄດ້ຢູ່ 6 ລ້ານປາຍ ແລ້ວພໍດີທາງເອື້ອຍລາວກະແບ່ງໃຫ້ຄ່າຫ້ອງຄ່າຫໍ ຄ່ານ້ຳເໝືອກນ້ຳມັນບ່າວຕູນເດີ ວ່າຊັ້ນ ປາຍມັນທາງບ່າວຕູນເອົາໄປເດີ ວ່າຊັ້ນ ໃຫ້ໄປແຈ້ງທາງນ້ອງເພິ່ນໃຫ້ຢູ່ປະມານ 6 ລ້ານ ວ່າຊັ້ນເນາະ. ສ່ວນທີ່ເຫຼືອນັ້ນແມ່ນເປັນຄ່າຫ້ອງ ຄ່າບ້ານພັກ ຄ່ານ້ຳເໝືອກນ້ຳມັນບ່າວຕູນ ວ່າຊັ້ນເນາະ. ເອົາ ກ່ອນອື່ນທາງບ່າວຕູນກໍຕ້ອງຂໍຂອບບຸນຂອບຄຸນ ຂອບອົກຂອບໃຈທາງເອື້ອຍໃຫຍ່ໃຈດີຫຼາຍໆເນາະ. ທາງເອື້ອຍລາວກໍບໍ່ໄດ້ຂໍອອກຊື່ສຽງລຽງນາມເນາະ ກະມີແຕ່ວ່າເອົາເປັນວ່າຜູ້ໃຫຍ່ໃຈດີຈາກ USA ຫຼືວ່າສະຫະລັດອາເມລິກາ ທາງເອື້ອຍລາວກໍເປັນຄົນໄທເນາະ. ຂໍໃຫ້ຢູ່ດີມີແຮງເດີເນາະ ພ້ອມຄອບຄົວ ປາສະຈາກໂລກໄພໄຂ້ເຈັບທັງປວງທັງຫຼາຍເດີ ບໍ່ວ່າເຮັດທຸລະກິດການງານແນວໃດ ຄ້າຂາຍຫງາຍມືຫຍັງກະຂໍໃຫ້ເຮັງໆປັງໆ ລ່ຳໆລວຍໆ ສາທຸເດີເນາະ. ດີໃຈທາງບ່າວໂຕນກໍໄດ້ເນາະ ກະພໍດີລະ ໃຫ້ນ້ອງເພິ່ນກິນເຂົ້າກິນນ້ຳກ່ອນ ດຽວທາງບ່າວໂຕນຈະໄດ້ເຂົ້າໄປແຈ້ງຂ່າວດີນ້ອງເພິ່ນ ກໍຖືວ່າໄດ້ມາເພີ່ມຕື່ມເນາະ 6 ລ້ານ ພີ່ນ້ອງເອີຍ ກະຖືວ່າເປັນຂ່າວດີອີກມື້ໜຶ່ງເນາະ ເນື່ອງຈາກວ່າມື້ນີ້ກະວັນທີ 5 ທັນວາ ພີ່ນ້ອງເອີຍ ກະເປັນວັນ ຖ້າຢູ່ທາງຝັ່ງໄທນີ້ກະເປັນອີກວັນໜຶ່ງ ວັນສຳຄັນເນາະ ຖືວ່າທາງຝັ່ງໄທເພິ່ນວັນ ຕົງກັບວັນພໍ່ວ່າຊັ້ນເນາະ ກາບໄຫວ້ແຫຼະພີ່ນ້ອງເອີຍ. ເອົາ ກະທາງນ້ອງເພິ່ນກະຄົບຮອບພໍດີວ່າຊັ້ນເນາະ ວັນເກີດເພິ່ນຕົງກັບວັນທີ 5 ວ່າຊັ້ນ 5 ທັນວາ ກໍພໍດີລະ ຊິແຈ້ງຂ່າວດີໃນຈຳນວນນີ້ເນາະ ຖືວ່າສະຫຼອງວັນເກີດເພິ່ນເລີຍກໍວ່າໄດ້ພີ່ນ້ອງເນາະ. ເອົາ ຂອບບຸນຂອບຄຸນຫຼາຍໆອີກຄັ້ງໜຶ່ງເນາະ ທາງເອື້ອຍໃຫຍ່ໃຈດີຢູ່ສະຫະລັດອາເມລິກາເນາະ ທີ່ໄດ້ສານຝັນໃຫ້ນ້ອງເພິ່ນໃຫ້ເປັນຈິງອີກຄັ້ງໜຶ່ງ. ທາງເອື້ອຍລາວກໍ ໂອ້ຍ ຖ້າແບບຊີ້ໄດ້ຊັບພອດວ່າຊັ້ນເນາະ ກະດີໃຈແຫຼະທີ່ນ້ອງເພິ່ນແບບວ່າມີຄວາມໃຝ່ຝັນ ຫຼືວ່າຢາກເຮັດຮ້ານຄ້າຮ້ານຂາຍ ເຖິງແມ້ວ່າກຳໄລມັນຊິບໍ່ຫຼາຍ ກໍຂໍໃຫ້ມີອາຊີບໄດ້ຄ້າໄດ້ຂາຍ ກະພໍໄດ້ລ້ຽງຈຸນເຈືອຄອບຄົວຂອງນ້ອງເພິ່ນ ແລະ ໂຕນ້ອງເພິ່ນເອງຫັ້ນນະພີ່ນ້ອງເນາະ. ທາງເອື້ອຍເພິ່ນກໍດີໃຈ ກໍເລີຍຝາກເງິນມາໃຫ້ສົມທົບພີ່ນ້ອງເອີຍເນາະ. ໄປ ດຽວເຂົ້າໄປຫາເພິ່ນກ່ອນພີ່ນ້ອງເອີຍ ກຳລັງກິນເຂົ້າຢູ່. ແຕ່ກ່ອນຊິເຂົ້າໄປຫາ ໄດ້ຫັນມາທາງນີ້ແລ້ວກໍເບິ່ງເຂົ້າລາວກ່ອນບາດນີ້. ປາດໂທ້ ແລ້ວຈັກສອບບ່າວປີນີ້? 60 ບໍ່? ປາດໂທ້ ເຕັມພໍດີແລ້ວເນາະ. ເອົາມາເບິດແລ້ວບໍ່ນັ້ນ? ຢູ່ໃນນາຫັ້ນໃດ? ຍັງຢູ່. ປາດໂທ້ ສວດຈຸນພຸນຢູ່ພີ່ນ້ອງເອີຍ ຄັກແນ່ອີ່ຫຼີອັນນີ້. 60 ກະສອບມື້ນີ້ຊ້ຳນີ້ເນາະ. ເຕັມແອັດເລີຍ. ຮຶບ ຮອດບໍ່ 50 ໂລ? 40 ໂລ. ໂອ້ຍ ຊານເຫຼົ້າລາວກໍເປັນຕາຢ້ານແທ້ໆ ຢ້ານແຕ່ມັນຫັກເລີຍພີ່ນ້ອງ. ນີ້ ຂົນມາແຕ່ລະຖ້ຽວນີ້ຈັກສອບນີ້? 20 ສອບ. ປ້າ ຄັກແນ່ເດເນາະ ເຮືອນລົດລາວກໍນີ້ກໍໄດ້. ໂອ້ ເອົາ 60 70 ນີ້ກໍຖືວ່າໂອເຄແລ້ວພີ່ນ້ອງເນາະ. ຄຳວ່າພື້ນວ່າລຳພັງແບບກິນຊື່ໆນະ ແບບເຮົາບໍ່ຂາຍນັ້ນກໍຄຸ້ມ ວ່າຊັ້ນຊະ. ແຕ່ວ່າຂາຍນຳນີ້ກໍບໍ່ຄຸ້ມ ຄືວ່າຫັ້ນແຫຼະເນາະ. ແຊບບໍ່ນາງ? ແຊບບໍ່? ກິນໂລດ ບໍ່ໄດ້ພໍ້ດົນເຕີບແລ້ວເນາະ. ຄືຝຣັ່ງນີ້ເນາະເຮີ້ຍ ໝໍນີ້. ຂາວໃດໃຫຍ່ມັນເນາະ. ຊື່ກັນນາງດອນ. ກິນ ກິນລະກິນ. ຊື່ນາງລອນ. ນາງດອນ. ໂອ້ຍ ຄື ລາວອັນ ເອົາແຕ່ເປັນກັນລາວຂາວເດ້. ຄົນຂາວເນາະ. ຄົນຂາວລະເອົາ ໄດ້ແນວພໍ່ບໍ່ ຫຼືໄດ້ແນວໃຜ? ພໍ່ລາວກໍຂາວເດ້. ເອົາກິນເນາະ ເຂົ້ານ້ຳຊ່ຳປາ ອ່ອມ ເທື່ອລະແກງວ່າຊັ້ນຊະເນາະ ແກງປາດຸກ. ແມ່ນ. ຕົ້ມຜັກນຳແດ່ ປີ້ງອັນຕັບໝູ. ເອີ້ນ FC ກິນເຂົ້ານຳກວ່າ ກິນກັນເນາະ. ຫິວແຮງອີ່ຫຼີນີ້ ຈົນເບິ່ນຮອດ FC ນີ້. ໂອ້ຍ ໂພດໂພ. ມາເດີພີ່ນ້ອງ ກິນເຂົ້າພ້ອມກັນ. ເຫັນວ່າກໍໄດ້. ແຊບບໍ່ລະ? ແຊບບໍ່? ແອມບໍ່? ຮະ? ປາດປາກ ຢາກອາຍເດ້. ອາຍແລ້ວ. ບໍ່ຕິດອກເລັກນ້ອຍ. ເລັກນ້ອຍ ແຕ່ວ່າຈັ່ງໃດ ຢ່າເພິ່ນ. ໃຈ ຈ້ະ. ຫື? ກິນໄໝ? ເອົາ ກິນ ກິນ ກິນ. ແບກໄປ ກິນໂລດ. ຮະ? ກິນໂລດນະ ຊິເປັນຫຍັງເນາະ. ຈ້າ ແມ່ຈ້າ. ໃຫຍ່ແລ້ວນ້ອງໂຕນະ ຮະ ໃຫຍ່ແລ້ວບໍ່? ບໍ່ຄ່ອຍເວົ້າແຫຼະພີ່ນ້ອງ. ຖ້າເປັນຄົນອ້ອມປານະເຮີ້ຍ ຮະ? ທາງແມ່ເພິ່ນກໍ ພໍ່ເພິ່ນກໍ ມີຍອດສະໄລໃສ່ນີ້ຄັກເດ້ ຂົມໆ ໜ້ອຍໜຶ່ງ. ແມ່ນ ບໍ່? ເຂົາຖ່າຍເອົາປາດຸກ ໂຕບໍ່ມັກກິນຂົມຕິ? ຕາຍ ຊ່າງວ່າແທ້ບາດນີ້. ກິນໄດ້ໄໝ? ກິນ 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 ບໍ່ຍາກນະ ໃຫ້ໂຕກິນອີ່ມກ່ອນ ດຽວອ້າຍຊິກິນນຳຫຼັງດອກ. ກິນໂລດ ພາກັນກິນໂລດ. ພໍແລ້ວ ນະ ຖ້າກິນຊີ້ນລາດນີ້ ຖ້າກິນຊີ້ນລາດ. ໂອ້ຍ ຊີ້ນລາດມັນໃຊ່ເຮີ້ຍນະ? ລາດນ້ອງເພິ່ນໄປຊື້ ນ້ອງເພິ່ນໄປຊື້ ໝໍພອນຄຳແມ່ນບໍ່? ໂອ້ຍເນາະ ອ້າວ ພາຫຼານກິນກ່ອນ ນັ່ງກິນກັບເຈືອ ໃຫ້ຫຼານກິນນັ້ນ ອີ່ມແລ້ວບໍ່ນະ? ໄປເດີ ຮະ? ໄປເດີ ອີ່ມແລ້ວ. ໂອ້ ນັ້ນແຫຼະເພິ່ນເວົ້າຢູ່ ພາລູກພາຫຼານຢາ ກະຢາແຫຼະ. ກິນໄດ້ໄໝ? ໃຫ້ກິນ ຊວນຫຼາຍພັດບໍ່ກິນຄືຊິໄຫ້ເດ້ເນາະ ທາງນັ້ນເນາະ. ເອົາເດີ ບໍ່ໄດ້ຈອງໃຫ້ນະ ບໍ່ໄດ້ຈອງໃຫ້. ອັນໃດກໍ ກິນໄດ້ໄໝ? ເຂົ້າແຫ້ງເດີນີ້. ໂອ້ຍ ປິດໄວ້ກ່ອນກໍໄດ້. ບໍ່ຍາກດອກ ເອີ້ນດຸແລ້ວຢ້ານໄຫ້ເດ້ເນາະ. ທາງອັນປະຕູກິນແລ້ວບໍ່? ກິນເຂົ້າແລ້ວເຈົ້ານະ. ນີ້ຄຸມໄຟໃສ່ລຸກຄວັນກຸ້ມບາດນີ້ເນາະ. ມັນຕ້ອງແນວນັ້ນນະ ຈູດແຕ່ດົນກໍໄໝ້ເບິດແລ້ວປານນີ້. ຈູດມື້ຄືນນີ້ບໍ່? ມື້ເຊົ້ານີ້ ມື້ເຊົ້ານີ້. ອ້າວ ຈູດມື້ ຫາກໍຈູດມື້ເຊົ້ານີ້. ແມ່ນ ແຕ່ມັນລົມເດ້. ຫາກລະວັງເດີ ປິວເຂົ້າເຮືອນນັ້ນ ປະຕູອັນຢູ່ຂ້າງໆເຮືອນນັ້ນພໍແຮງແລ້ວ. ມັນລົມໄດ໋ມື້ນີ້ກໍໄດ້ ເປັນອີກມື້ໜຶ່ງແຫຼະພີ່ນ້ອງ. ພໍດີທັງບໍ່ຕູນລະຫາທັງອ້າຍລາວ ກໍປັບມັນເອົາຕອກພ້າວອອກຫັ້ນນະພີ່ນ້ອງ ໃຫ້ລາວຕຳຕົວນັ້ນວ່າບໍ່ໄດ້ວ່າຊັ້ນ. ພໍດີມັນແຂງລາວວ່າ ເຂົາວ່າມັນອອກໄດ້ ບໍ່ຕູນວ່າຊິແຕ່ງຢູ່ຫັ້ນນັ່ງໝ່ອງນັ້ນລະ ຊິປັບໃຫ້ມັນພຽງຢູ່ໝ່ອງນັ້ນ ແລ້ວຊິຕັ້ງຢູ່ຫັ້ນ ຮ້ານຄ້າໂຕນັ້ນຄື ຢູ່ຫັ້ນກໍໄດ້. ແຕ່ນີ້ກໍເລີ່ມນັ້ນແຫຼະເນາະ ເຢື້ອງໆມາອີກຝັ່ງໜຶ່ງເນາະ. ໂດຍ ໂອ້ຍ ຢາກກິນມັນຊິແຫ້ງໝົດແລ້ວ. ມາຊັ້ນ ໂອ້ຍ ບໍ່ກິນບໍ່ແລ້ວເດ້ພີ່ນ້ອງເອີຍ. ເບິ່ງ ຄຳວ່າແນວນັ້ນຊິກິນຊັ້ນ ມາປັ້ນນຳເພິ່ນກ່ອນຈັກຄຳຈັກໄດ. ໂອເຄ ບໍ່ກິນບໍ່ແລ້ວພີ່ນ້ອງເອີຍ ບໍ່ກິນກໍຄຸມໃຫ້ກິນຢູ່ຫັ້ນແຫຼະ. ແຕ່ກໍຕ້ອງກິນແຫຼະ ຄຳວ່າແນວນັ້ນ. ອຶບ ໂອ້ຍ ພີ່ອ້າຍໂຕບໍ່ກິນເຂົ້າເນາະເນາະ. ມາເດີອ້າຍເດີ ມາກິນເຂົ້າກ່ອນ ແລ້ວຈັ່ງຄ່ອຍພາລູກພາເຕົ້າເມືອ. ຖ້າເອົານ້ອງຄຳໄປຂຸດມັນ. ມັນໃສນະ? ມັນຢູ່ບ້ານລາວ. ຮະ? ຢູ່ບ້ານລາວ. ຖ້າໝໍຄຳໄປຂຸດມັນ. ໂດຍ. ໂອ້ ລາວປູກມັນຊັ້ນບໍ່? ໂດຍ. ໂອ້ ຕອນປູກລາວກໍເອົານ້ອງຄຳໄປເດ້. ບໍ່? ໂດຍ. ຄຳ ໝໍຄຳນັ້ນບໍ່? ແມ່ນ. ຜູ້ຊາຍນັ້ນບໍ່? ໂດຍ. ໄດ້ຈັກເປົາ ໄດ້ຈັກລ້ານແຕ່ລະປີ? ອ້າຍ ອັນ ເອົາມາຮັບນ້ອງຊາຍໄປກົນມັນບໍ່? ໄດ້ຈັກລ້ານແຕ່ລະປີ? ບໍ່ ທົດລອງໄດ້ບໍ່ປີນີ້ນະ? ຫຼາຍໆ ແລ້ວຢ່າລືມແບ່ງກັນເດີ. ຫົວຫຍອກແລ້ວພີ່ນ້ອງ. ມາພີ່ນ້ອງກິນເຂົ້ານຳກັນເດີ. ແມ່ບັດແມ່ນະ. ມີຫຍັງເກາະ? ສົມຜັກ ສົມຜັກຊຽນ. ຜັກຊຽນກໍໄດ້ ບໍ່ແມ່ນຜັກຊຽນ. ບໍ່ແມ່ນເນາະ ສົມຜັກບົວ. ນົວຢູ່ບໍ່ເດ້? ຫຍັງແມງວັນຄືຫຼາຍແທ້. ກິນເນາະ. ໜາວໄວ້ມື້ນີ້ພີ່ນ້ອງເອີຍ. ພໍດີຊ່ຳນີ້. ແຊບໄປ ຮະ? ພໍດີຢູ່. ມັນບໍ່ສົມແຮງຫັ້ນນະ. ສົມແຮງຫຼາຍກໍບໍ່ຄັກ. ລົມພັດມັນຊິແຫ້ງແນ່ເນາະ ຈົກເອົາໄວ້ກ່ອນ. ບັດນີ້ກໍຢູ່ໄດ້ລະ. ຫາຍຄື ຫຶ? ຫາຈອກ. ອັນນີ້ນ້ຳກິນແລ້ວ. ຫຶ? ບໍ່ຍາກດອກ. ແກ່ນຕັບໄກ່ນີ້ບໍ່ແຮງເນາະ. ມາແມ່ຕູ້ ກິນເຂົ້າມາ. ແລ້ວກໍດື່ມເອີ້ນເຈົ້າຊັບມາແມ່. ມາແຕ່ກິນຢູ່ ຈັກລະມານຳເດີ. ແຂນຂາໜັກແຮງ. ຫຶ? ແຂນຂາໜັກແຮງ ຍັງບໍ່ທັນ. ຫຍັງນະ? ແມ່ນຫຍັງ? ມານັ່ງຢູ່ພີ້. ເວົ້າຫຍັງບໍ່ເຂົ້າໃຈເລີຍ ຟັງໝໍໄງກະ. ເອົາກໍລົງ. ຫາເອົາບັດນີ້ ເວົ້າຫຍັງນະ? ວ່າໄອ້ພະຍານແຂນຂາວບໍ່? ອ້າຍບໍ່ຢ້ານແຂນຂາວບໍ່ ຊິບໍ່? ແຂນຂາວ. ອໍ ໂອ້ຍ ວ່າໄປມຶງດູ. ອ້າຍບໍ່ຢ້ານແຂນຂາວ. ຟັງຄັກໆດູພີ່ນ້ອງເນາະ. ພີ່ນ້ອງເພິ່ນອາດຊິບໍ່ໄດ້ຍິນນຳ. ນິດໄມແລ້ວເວົ້າໃໝ່. ບໍ່ຕູດຟັງແລ້ວຟັງອີກມື້ກີ້. ລອງເບິ່ງໃໝ່. ຄືວ່າບໍ່ຢ້ານແຂນຂາວບໍ່ອ້າຍ? ຍັງຢູ່ຊ່ຳນີ້. ບໍ່ຢ້ານ ແຄ້ນກັນນີ້ເດ້ນ້ຳ. ທີແລກວ່າຕູນຟັງນັ້ນ ບໍ່ຢ້ານນັ້ນແຂນຂາວບໍ່? ຟັງແນວນັ້ນໄດ໋ພີ່ນ້ອງເອີຍ ບ່າວຕູນນີ້. ແຕ່ວ່າເພິ່ນວ່າບໍ່ຢ້ານແຂນເຂົ້າບໍ່ນະ. ພໍລະ ແຖວກິນແລ້ວ. ຫຶ? ໃຊ່ອາຫານເດ້ຊະ. ລາວບໍ່ກິນ ລາວກິນແຕ່ເຊົ້າ. ຄືບໍ່ເຫັນລາວບໍ່? ອາຫານເອີຍ ຢູ່ໃສອະ? ເຊົ້ານີ້ ໂອ້ຍເນາະ. ຕີນງົວພີ່ນ້ອງ ຕົ້ມເປື່ອຍແລ້ວກໍໃສ່. ມານາ ກິນເຂົ້ານຳເຮົາພີ້. ເລີ່ມໄປຖາມປະຕິບັດ. ເຮີ້ຍ ຮຽບຮ້ອຍ ຮຽບຮ້ອຍ. ລົດຢຽບໝາ. ນັກເຂົ້າມັນຕາຍແລ້ວ. ຮຽບຮ້ອຍ. ອັນນີ້ກໍຊິຕາຍກໍພໍແຮງ. ໂອ້ຍ ຫຼົບ ຫຼົບ. ໂອ້ຍ ບໍ່ເຈັບປານໃດດອກ. ແຕ່ວ່າຂ້າງໃນມັນ ຊ້ຳແລ້ວ ຊ້ຳໝົດແລ້ວ. ຊ້ຳແລ້ວ ຊ້ຳໃນລົດໂຕນີ້. ໄປນອນຢູ່ໃຕ້ຕີນລົດໄຖເລີຍພີ່ນ້ອງ ລາວຂັບລົດໄຖອອກໄປ ບໍ່ເຫັນຊ້ຳ ຢຽບຊະ. ຢຽບກໍບໍ່ຕາຍ. ຫື? ຢຽບກໍບໍ່ຕາຍ ເອົາບໍ່ຕາຍ. ໝາລາວເອງບໍ່? ແມ່ນ. ນີ້ ໝາໂຕນີ້. ຈັກໝາໃຜ. ຫັນໃຫ້ລາວ ຫັນໃຫ້ FC ເບິ່ງນີ້ລະ. ເປັນແມ່ທາງ ເປັນ ຫັ້ນເດ້ ນີ້ ຫັນໄປໃຫ້ເຫັນບໍ່ ເຫັນບໍ່ນະ? ຫັນໄປ ເປັນອັນ ເປັນອັນ. ນັ້ນແຫຼະ. ໝາໃຜນະ? ບໍ່ແມ່ນໝາລາວບໍ່? ເນາະ ເຈັບບາດນີ້ຈົນສັ່ນ. ຈື່ບໍ່? ບອກຢູ່ ໝ່ອງນອນມີ ບໍ່ນອນເນາະ. ຖ້າກ່ອນ ຖ້າກ່ອນ ເຂົ້າໄປ. ຫຍັງນະ? ເຂົ້າໄປນະ. ຮະ? ເຂົ້າໄປ. ຫັ້ນ ເຂົ້າໄປລະ. ວ່າຈະເຈືອອັນນັ້ນບໍ່? ເທອອກໃສ່ເລີຍນ້ຳມັນນີ້. ນ້ຳຕົວນີ້. ພໍ. ລົມຊ້ຳພີ່ນ້ອງ. ຄື ວັນຫຍັງມື້ນີ້? ສົບ. ວັນສົບ. ວັນທີຫຍັງ? ວັນທີ 5. ທີ 5 ເດືອນ 5 ບໍ່? ຫຶ? ວັນທີ 5 ບໍ່? ແມ່ນ. ເດືອນຫຍັງ? ເດືອນໃດແທ້? ແລ້ວກໍໃຫ້ເດືອນ 1 ໃຫ້ອະໄລຫຼຽວເດືອນ 12. ເດືອນ 12. ເອົາໄປເອົາມາບໍ່ໄດ້ຊ່ຳນ້ອງຊ່ຳໃດນີ້ເນາະ. ໝໍແຖວຍັງເປັນກວ່າ. ລາວລົງໂຮງຮຽນທຸກມື້. ເອົາເນາະ ຂອບໃຈຫຼາຍໆ. ເອົາໄປໄວ້ກ່ອນເນາະ. ຫາແນວມາປິດ ຫາແນວມາປິດໄວ້ ໄວ້ສູ່ກັນກິນອີກ. ໂອເຄ ນັ້ນແຫຼະ. ເອົາ ຮອງທ້ອງພີ່ນ້ອງເອີຍ ທາງບໍ່ທົນກໍໄດ້. ຂອບອົກຂອບໃຈຫຼາຍໆ ຂອບມຸກຂອບຫໍເນາະ. ຂອບມົກຂອບໝໍ. ມັນບາດອັນກ່ອນນີ້ ແຕ່ມັນນະ. ເດ້ ຢູ່ຫັ້ນແຫຼະ. ມັນອ່ານເດ້. ມາກັບໄປເອັດມາ. ໃສ ໃສ. ເພິ່ນກິນເຄິ່ງໜຶ່ງ ເພິ່ນວ່າ ຢ້ານອັນ ກິນໝູກະທະບໍ່ຫຼາຍ ກິນເຂົ້າກ່ອນ ມັນຊິອີ່ມກ່ອນວ່າຊັ້ນ. ຢ້ານກິນຊີ້ນຫຼາດບໍ່ໄດ້ ໂຈະວ່າຊັ້ນເນາະ ເພິ່ນຮອງທ້ອງໄວ້. ໃສເພິ່ນໃຫ້ຫຍັງຫັ້ນນະ? ໃຫ້ນຳແມ່. ຮະ? ໃຫ້ໄລ່ແມ່. ຢ່າເພິ່ນລັອກຊັ້ນເນາະ. ຖ້າຕື່ນເຊົ້າ 11 12 ໂມງພຸ້ນ. ຮະ? ຕື່ນເຊົ້າ 11 12 ໂມງຈຶ່ງມາ. ເອົາເນາະ ກະຖືວ່າໄດ້ປັບແຕ່ງອີ່ຫຍັງເປັນທີ່ຮຽບຮ້ອຍແລ້ວ. ມານີ້. ຍັງ. ຂຶ້ນມາ ຕະກູ້ ຊອບແຕກ ຍັງວ່າຈະກິນແຕ່ໃນບັກຂາມ ກະແຕກເດ້ເນາະ. ເຫັນວ່າກໍໄດ້ ກິນແຕ່ແຊບ. ຮະ? ກິນແຊບ. ກິນແລ້ວແຊບ ບໍ່ຍຶງທ້ອງບໍ່? ບໍ່ຮູ້. ຍຶງທ້ອງນັ້ນພໍແຮງອະເນາະ ບໍ່ໄດ້ເດ້ໂຕນີ້ເດີ. ເອົາດີໆໄດ໋ ສາຍຫຍຸ້ມນະ ບໍ່ໄດ້ໄດ໋ ກິນມະຂາມ ໃນມະຂາມນີ້ຍຶງທ້ອງເດ້ສ່ວນຫຼາຍນີ້ນະ ກໍຊິວ່າ ວັນທີ 5 ບໍ່ມື້ນີ້ນະ ແມ່ນບໍ່? ຮະ? ມີບໍ່ແທ້? ທີ 4 ບໍ່? ເກົ້າກໍມີ ມື້ອື່ນຕິ ແມ່ນບໍ່ຕຸ? ບືນທີ 5 ບໍ່ບືນນະ? ເວົ້າອີ່ຫຼີນະ ວັນຫຍັງຊະມື້ນີ້? ວັນສຸກ ວັນທີ 4 ຄັກເດ້ປະຕູນີ້ ເວົ້າອີ່ຫຼີນະ ວັນທີ 4 ໝັ້ນໃຈບໍ່? ນະ ຕົງຢູ່ວັນສຸກນະ ແຕ່ວ່າວັນທີ 5 ນີ້ ວັນທີ 4 ແຕ່ບໍ່ແມ່ນ ມື້ນີ້ວັນທີ 5 ມື້ນີ້ ແມ່ນນະ. ນີ້ຍັງບໍ່ຈັກຊ່ຳນານີ້. ວັນທີ 5 ເນາະ. ວັນທີ 5 ມື້ນີ້ນັ້ນ ບໍ່ແມ່ນທີ 4 ນັ້ນ ໄລ່ມື້ໄລ່ວັນຜິດແຫຼະ ທາງນັ້ນກໍໄດ້. ບໍ່ສັນຍານບໍ່? ນະ? ບໍ່ມີສັນຍານບໍ່? ຂອງໃຜສັນຍານ? ຍັງແຫຼະ ໜ້າຈະເປັນວັນທີ 6 ພຸ້ນບໍ່ຈັກ. ລາວບອກວັນທີ 5 ລາວວ່າ. ເຂົາວ່າບໍ່ມື້ ລາວວ່າວັນທີ 5. ເຮີ້ຍ ເວົ້າໄປລະບາດນີ້ເນາະ ເຫັນວ່າກໍໄດ້. ມື້ອື່ນວັນທີ 5 ເຈົ້າມາ. ໂອ້ຍ ຢ້ານບໍ່ຈັກວັນທີ 5. ຮູ້ມື້ຮູ້ວັນແຫຼະເນາະ. ລາວບໍ່ໄດ້ໄລ່ ລາວບໍ່ຈັກ. ເວົ້າໄປ ວັນທີ 5 ລາວເມືອວ່າທາງ ເດືອນ 12. ເດືອນສາກົນນີ້ເປັນເດືອນ 12 ເນາະ. ເດືອນລາວເຮົານີ້ເປັນເດືອນ 1 ເນາະ. ຖືກຕ້ອງເນາະ. ທາງນ້ອງແຕວຊິຮູ້ດອກພີ່ນ້ອງເນາະ. ນັ້ນແຫຼະ ໃຫ້ຕັ້ງໃຈຮຽນ ຮຽນເກັ່ງເດີ ໃຫ້ພໍຮູ້ ອ່ານໄດ້ຂຽນອອກ ໂອເຄລະ ໄປໃສມັນຈັ່ງໄປງ່າຍ ສະດວກສະບາຍ ເຮັດການເຮັດງານ ເພິ່ນກໍຢາກໄດ້ຄົນເປັນໜັງສືນະ. ໄປຢູ່ຮ້ານອາຫານບໍ່ ຮັບລູກຄ້າໄດ້ ລົງໄທກໍສະບາຍ ກັບໄປຢູ່ຮ້ານອາຫານ ງານໂຮງງານ ງານນູ້ນນີ້ນັ້ນ ເພິ່ນຊິຖາມໂລດດອກ ຮຽນຈົບ ປໍໃດ ມໍຫຍັງ ອ່ານໄດ້ຂຽນອອກບໍ່. ເຂົ້າໄປຮ້ານອາຫານນີ້ກະ ເພິ່ນໃຫ້ເປັນຜູ້ຮັບອໍເດີ ຮັບລູກຄ້ານັ້ນກະຈົດ ໃຜຊິກິນຫຍັງ ລູກຄ້າມາສັ່ງ ປັບ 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 ສົ່ງເຂົ້າຄົວ ແນວນັ້ນໃດ. ເພາະສະນັ້ນແລ້ວນະ ໃຫ້ຮຽນເກັ່ງໆ ໃຫ້ເປັນ ແລ້ວກໍດີ ຢູ່ລາວເຮົາຄືກັນ ເຮັດງານໂຮງງານ ງານຢູ່ໃສກໍຄືກັນ ເພິ່ນກໍຖາມ ກໍວຸດນັ້ນແຫຼະ ວ່າຊັ້ນຊະ ພີ່ນ້ອງເອີຍ. ຮຽນຈົບ ມໍໃດ ໃສມີໃບປະກາດ ໃບອັນນັ້ນບໍ່ ເພິ່ນຊິຖາມຢູ່ດອກ ແລ້ວກໍເປັນເງິນເດືອນກໍຊິດີແດ່ ມີກັນທົ່ວໄປວ່າຊັ້ນຊະເນາະ. ຄືທາງບໍ່ຕູນນີ້ເບິດລະ ຮຽນບໍ່ໄດ້ລະບາດນີ້. ແບບນີ້ ຖ້າຫາມັນໃນຕາເວັນຈັດເລີຍເດີ ມື້ອັນນີ້. ມັນເປັນແນວໃດດຽວນີ້ ມັນຄືຄໍຕົກແຕະແສະຢູ່ແທ້ ຮະ? ຈະເປັນແນວໃດ? ມັນເປັນແນວໃດ ຄືຄໍຕົກແຕະແສະຢູ່ບາດນີ້? ກິນເຂົ້າອີ່ມແລ້ວຄືເຫງົາຫງອຍແທ້ບາດນີ້ ຮະ? ກໍບໍ່ໄດ້ເຫງົາ. ມັນກໍບໍ່ໄດ້ເຫງົາ. ໂດຍ. ມັນແປກໆຢູ່ນະນີ້. ແປກໆຈັ່ງໃດເອີຍ? ເຫງົາໆຫງອຍໆແທ້ ມັນແປກໆຢູ່ນະເນາະ. ຄືວັນ ຮະ? ອັນຈະໄດ້ເຫງົາຢູ່ໃສ? ເອົາກະເນາະ ໂອ້ ປ້າຕົ້ນຈຳໄດ້ລະພີ່ນ້ອງເອີຍ ຈຳໄດ້ລະບາດນີ້ ຄິດຊ້ອນຫົວເມືອລະບາດນີ້ ທັງປ້າຕົ້ນກໍໄດ້ ຄິດຊ້ອນຫົວເມືອແລ້ວບາດນີ້ ປິງຂຶ້ນມາໃນຫົວເລີຍຫັ້ນນະ. ໂອ້ຍ ໄອ້ຫົວເມືອອີຫຍັງ? ຄົບຮອບວັນເກີດຊັ້ນບໍ່ມື້ນີ້? ຮະ? ໂດຍ. ແມ່ນບໍ່? ໂດຍ. ຈັກປີແຫຼະ? 23. 23 ປີ. ໂດຍ. ວັນເກີດ ເຫັນຄິດຊ້ອນຫົວເມືອ ນ້ອງເພິ່ນເວົ້າຕັ້ງແຕ່ພຸ້ນເດ້ພີ່ນ້ອງເອີຍ ນັ່ງຢູ່ກອງໄຟອັນທີ່ບ່າວຕູນນັ້ນເປົ່າເຄັກ ຈັດເຄັກໃຫ້ອັນ ທັງເປັນຕົວແທນໃຫ້ທັງອ້າຍມິກເພິ່ນເນາະ ແລ້ວບ່າວຕູນກໍໄດ້ຖາມຫັ້ນນະ ກໍໄດ້ວ່າ ນ້ອງເກີດເດືອນໃດ? ເພິ່ນວ່າເດືອນໜ້າວ່າຊັ້ນ ກໍຄືເດືອນນີ້ແຫຼະ ວັນທີ 5 ເດືອນ 12 ຕົງກັບວັນພໍ່ ຢູ່ຝັ່ງໄທກໍໄດ້ ເປັນວັນອີກວັນໜຶ່ງໃດ໋ ວັນສຳຄັນນະ ວັນພໍ່ຫັ້ນນະ. ມັນກໍເປັນວັນພໍ່. ຮະ? ຄວາມໝາຍເປັນວັນພໍ່. ເປັນຫຍັງຈຶ່ງວ່າເປັນວັນພໍ່ຊັ້ນບໍ່? ໂດຍ. ໂອ້ຍ ອ້າຍກໍຊິວ່າຈັ່ງໃດ ບ່າວຕູນອະທິບາຍບໍ່ຖືກພີ່ນ້ອງເອີຍເນາະ ຢາກເວົ້າກໍຢ້ານມັນຜິດ ວັນພໍ່ແຫ່ງຊາດຫັ້ນນະ ຢູ່ອັນຝັ່ງໄທເພິ່ນນັ້ນນະ ໂອ້ ຖືວ່າວັນສຳຄັນມື້ໜຶ່ງໄດ໋ ມີພໍ່ມີຫຍັງກະກາບໄຫວ້ຂໍພອນນຳພໍ່ນຳແມ່ຫັ້ນແຫຼະ. ມີພໍ່ກາບຢູ່ບໍ່? ມີພໍ່ກາບຢູ່ບໍ່? ກະຕັນຍູຕໍ່ພໍ່ຕໍ່ແມ່ວ່າຊັ້ນສາ ຜູ້ມີພະຄຸນຕໍ່ເຮົາຫັ້ນນະ ຫຼືວ່າຕົງກັບວັນເກີດຂອງທັງໃນດວງເພິ່ນບໍ່ ຫຼືວ່າຈັ່ງໃດ ທາງອ້າຍກະບໍ່ຢາກເວົ້າຫຼາຍ ມີແຕ່ FC ລະຄອມເມັນມາເນາະ. ເຮັດໃດຊັ້ນບາດນີ້ ທາງອ້າຍກະຂະມັງຄັງໜີບແລ້ວເນາະ ລືມໄປວ່າວັນເກີດເພິ່ນ ພີ່ນ້ອງເອີຍ. ມາກໍມີແຕ່ພຸ້ນແລ້ວ ໄປຫາ ຫາຫຍັງເຮີ້ຍມາເປົ່າບາດນີ້ ບໍ່ມີເຄັກ ບໍ່ມີເຄັກມາເປົ່າໃຫ້ຊ້ຳເນາະ. ບໍ່ມີແລ້ວກໍ ບໍ່ມີກໍແລ້ວ. ໂດຍ. ພໍດີທັງບ່າວຕູນຊິອັນນັ້ນພີ່ນ້ອງເອີຍ ຄືບ່າວຕູນຊິກັບລົງເມືອມື້ນີ້ນະ ກໍເລີຍວ່າຊິເມືອກ່ອນ ແລະ ພານ້ອງຕີໜຶ່ງເພິ່ນໄປເລາະງານກ່ອນ ເປັນມື້ສຸດທ້າຍຊ້ຳຫັ້ນນະ ມື້ສຸດທ້າຍແຫຼະ ມັນກໍເລີຍເພິ່ນຢາກໃຫ້ພາໄປທ່ຽວວ່າຊັ້ນ ກໍເລີຍຂໍນຳພໍ່ນີ້ແຫຼະ ຂໍນຳບ່າວຕູນໃຫ້ພາໄປ ມາເດີພໍ່ເດີວ່າຊັ້ນ ກໍເລີຍຊິໄດ້ພາເພິ່ນໄປເລາະແຫຼະພີ່ນ້ອງເອີຍ ປີໜຶ່ງຄັ້ງໜຶ່ງວ່າຊັ້ນຊະ ບຸນທາດອີງຮັງ ຄົນຫຼາຍເດ້ ບໍ່ຢາກລົງໄປຫຼິ້ນນຳແດ່ບໍ່? ເຄີຍໄປແລ້ວບໍ່? ບໍ່ເຄີຍ. ເອົາ ມີແຕ່ວ່າພຸ້ນແຫຼະ ດຽວຂຶ້ນມາພຸ້ນແຫຼະ ຈັ່ງວ່າກັນເນາະ. ໂດຍ. ບໍ່ມີເຄັກເປົ່າເດີເຮີ້ຍ ມື້ນີ້ກໍໄດ້ ຊິວ່າຈັ່ງໃດເນາະ. ເອົາ ຄຳວ່າບໍ່ມີເຄັກເປົ່າ ອ້າຍກໍຊິມີແນວອື່ນມາເປົ່າໃຫ້ແທນຢູ່ດອກເດີ. ເອົາໂຕນີ້ແທນເນາະ ເອົາໂຕນີ້ແທນວັນເກີດເນາະ ເອົາໂຕນີ້ແທນວັນເກີດຊະ. ເຮົາບໍ່ມີເຄັກເປົ່າກໍເອົາໂຕນີ້ແທນເອົາ. ໂຕນີ້ແປວ່າອີຫຍັງ? ຮະ? ອັນໂຕນີ້ບໍ່? ໂດຍ. ໂຕນີ້ກະ ອັນນີ້ຄືຈັ່ງຊີ້ ພໍດີທາງເອື້ອຍໃຫຍ່ໃຈດີຢູ່ອາເມລິກາ ບໍ່ ແລະເພິ່ນໄດ້ຝາກເງິນມາໃຫ້ທາງອ້າຍນັ້ນ ເພິ່ນຮ່ວມສົມທົບເປີດຮ້ານຄ້ານຳເຈົ້າ. ເພິ່ນຮ່ວມສົມທົບເຂົ້າມາຈຳນວນ 6 ລ້ານເດີ. ໂດຍ. ແລ້ວບັດນີ້ແຫຼະກໍຖືໂອກາດວ່າຊັ້ນຊະ ເປັນວັນເກີດ ແລ້ວກໍແຈ້ງຂ່າວດີນະ ເວົ້າແລ້ວກໍໄດ້ເນາະ. ໂດຍ. ຖືວ່າໄດ້ເພີ່ມມາ 6 ລ້ານເດີ ຮ່ວມສົມທົບ ຮ່ວມເປີດຮ້ານເຈົ້າ ເຮັດຮ້ານຄ້າເຈົ້ານີ້ແຫຼະ. ທາງເອື້ອຍລາວເຫັນແລ້ວກະ ທາງເອື້ອຍລາວກະຢາກທຳຄວາມຝັນໃຫ້ນ້ອງເປັນຈິງ. ໂດຍ. ທາງເອື້ອຍລາວກໍໄດ້ຝາກເງິນມານີ້ແຫຼະ ຮ່ວມສົມທົບເປີດຮ້ານຄ້າ. ຖືວ່າເປັນຂອງຂວັນເດ້ເນາະ. ໂດຍ. ຂອງຂວັນວັນເກີດເນາະ. ເອົາຈຳນວນ 6 ລ້ານເດີ ຢູ່ໃນນີ້ເດີ. ໂດຍ. ເອົາຈັບເບິ່ງກ່ອນຊະ ພໍໃຫ້ມັນເຮັງມັນປັງແດ່ເນາະ. ເປີດຮ້ານຄ້າກໍໄດ້. ໂດຍ. ມັນກໍວັນເດືອນກອມເຈົ້າລະວ່າ. ຮະ? ອັນໃດກໍ ພໍຢູ່ບໍ່ນີ້? ພໍຢູ່. ພໍຢູ່ບໍ່ຮ້ານຄ້າ? ຍັງບໍ່ຮູ້. ຍັງບໍ່ຮູ້. ໂດຍ. ເອົາ ມີແຕ່ວ່າຈັ່ງຊີ້ເດີ ເງິນຈຳນວນນີ້ 6 ລ້ານນີ້ ນີ້ແຫຼະ ທາງເອື້ອຍໃຫຍ່ໃຈດີເດີ. ໂດຍ. ຢູ່ສະຫະລັດອາເມລິກາ ແຕ່ເອື້ອຍເພິ່ນກໍເປັນຄົນໄທ. ມີແຕ່ອ້າຍຊິເກັບໄວ້ເດີ. ໂດຍ. ແຈ້ງໃຫ້ເຈົ້າຮັບຮູ້ນຳ. ຈັ່ງພໍ ຈັ່ງວ່າ ຈັ່ງພໍ ຈັ່ງວ່າເຫງົາໆ ຫງອຍໆ ຢູ່ ວັນເກີດເພິ່ນຊະເນາະ. ຍັງເຫງົາ ໄດ້ 6 ລ້ານພຸ້ນ ມາສົມທົບຮ້ານຄ້ານະ. ເອົາ ກໍມີແຕ່ວ່າ ເບິ່ງທາງຊື່ເອື້ອຍລາວກ່ອນພີ່ນ້ອງເອີຍ. ໂອເຄ ມີແຕ່ຕາມທາງເອື້ອຍລາວບອກ. ເອົາເປັນວ່າເດີ ທາງເອື້ອຍລາວກໍບໍ່ໄດ້ຂໍອອກຊື່ສຽງຮຽງນາມດອກ ກໍມີແຕ່ວ່າຢາກໃຫ້ທາງນ້ອງຂອບບຸນຂອບຄຸນເດີ ທາງອັນເອື້ອຍໃຫຍ່ໃຈດີລາວ. ທາງເອື້ອຍລາວກໍບໍ່ເປັນຫຍັງ ລາວວ່າ ມີແຕ່ວ່າໃຫ້ເອີ້ນວ່າຈາກແມ່ຍົກອາເມລິກາເດີ ຂອບບຸນຂອບຄຸນ. ເອົາອອກແດ່ ກວດນ້ຳນະ ກະຕັງມັນບັງເນາະ. ມາ ຫຍັບຂຶ້ນມານັ່ງກັບເຈ້ຍບາດນີ້. ເອົາ ກະໃຫ້ທາງນ້ອງຂອບບຸນຂອບຄຸນທາງ ຕາມທີ່ເອື້ອຍລາວບອກ. ຂອບບຸນຂອບຄຸນທາງແມ່ຍົກຈາກອາເມລິກາກໍໄດ້ ລາວວ່າ. ເອົາ ໃຫ້ພອນທາງເອື້ອຍແດ່ຫຼາຍ ໆ. ໂດຍ ຕ້ອງຂອບອົກຂອບໃຈຫຼາຍໆເດີ ທາງແມ່ຍົກ ໂດຍ ອາເມລິກາ ທີ່ສ້າງຄວາມຝັນນ້ອງໃຫ້ເປັນຈິງ. ຂໍໃຫ້ທາງເອື້ອຍຈົ່ງມີສຸຂະພາບແຂງແຮງເດີ. ຄວາມເຈັບຢ່າໄດ້ ຄວາມໄຂ້ຢ່າຊິມີ ຂຶ້ນເໜືອລົງໃຕ້ໃຫ້ຕະຫຼອດປອດໄພເດີ. ທີ່ສຳຄັນໃຫ້ອາຍຸໝັ້ນຂວັນຍືນ ໃຫ້ລ່ຳໃຫ້ລວຍເດີເອື້ອຍເດີ. ຢ່າເຈັບຢ່າຈົນ ໃຫ້ໂຊກໃຫ້ໝານ. ຂໍໃຫ້ນອນຫຼັບໄດ້ເງິນໝື່ນ ຕື່ນມາໄດ້ເງິນແສນເດີ. ເງິນກີບຈົ່ງໄຫຼມາ ເງິນໂດລາໄຫຼເຂົ້າເດີ. ສາທຸ ສາທຸ ສາທຸເນາະ. ໂດຍ. ເອົາ ກໍຖືວ່າໄດ້ມາເພີ່ມຕື່ມອີກແລ້ວພີ່ນ້ອງເນາະ ງົບຮ້ານຄ້າຂອງນ້ອງເກີ ກໍຊິໃກ້ຊິເປັນຈິງແລ້ວລະເນາະ. ບໍ່ຮູ້ວ່າຊິໄດ້ສ່ຳໃດລະໃນສ່ວນນີ້ຫັ້ນນະ ແຕ່ກະເບິ່ງໄປກ່ອນເນາະ. ພໍດີວ່າມັນກະຄ່າສ້າງອີ່ຫຍັງນຳແດ່ຫັ້ນນະພີ່ນ້ອງເນາະ ແລ້ວກະຫຼາຍສິ່ງຫຼາຍຢ່າງຢູ່ວ່າຊັ້ນຊະ. ເອົາ ດຽວລໍເບິ່ງລໍຊົມນຳກັນພີ່ນ້ອງເອີຍ. ທາງບ່າວຕູນກະຊິເຮັດໃຫ້ສຸດຄວາມສາມາດຂອງບ່າວຕູນນັ້ນແຫຼະ ກະບ່າວຕູນກະສະໜັບສະໜູນໃນດ້ານການຄ້າການຂາຍ ທີ່ມີຄວາມໃຝ່ຝັນຢາກຈະຫາອາຊີບວ່າຊັ້ນຊະ. ຢາກຄ້າຢາກຂາຍກະເຫັນດີນຳພີ່ນ້ອງເອີຍ. ທາງບ່າວຕູນກະໄດ້ສົ່ງເສີມ ແຕ່ວ່າຢາກຄ້າຢາກຂາຍເນາະ ເປັນການທີ່ດີ ຄວາມຄິດທີ່ດີວ່າຊັ້ນຊະ ຖືວ່າຕໍ່ຍອດ ສ້າງຄອບຄົວຂອງສູ່ ຄອບຄົວຂອງນ້ອງຫັ້ນແຫຼະ ວ່າຊັ້ນຊະ. ໂດຍ ພໍໄດ້ຈຸນເຈືອໃນຄອບໃນຄົວ ພີ່ນ້ອງເອີຍເນາະ. ຄ້າຂາຍກໍຖືວ່າໂອເຄລະ ຊົມເຊີຍທາງບ່າວຕູນກໍໄດ້ເນາະ. ກ່ອນອື່ນກໍທາງບ່າວຕູນກໍເປັນກຽດອີກຄັ້ງໜຶ່ງເນາະ ໄດ້ຮັບກຽດຈາກທາງເອື້ອຍໃຫຍ່ໃຈດີ ທາງເອື້ອຍລາວກໍຝາກເງິນມາໃຫ້ທາງບ່າວຕູນເປັນສະພານບຸນໃຫ້ເນາະ. ກະບໍ່ມີຫຍັງຕອບບຸນແທນຄຸນ ທາງບ່າວຕູນກໍມີແຕ່ຄຳອວຍພອນອວຍໄຊທີ່ຈະສົ່ງເຖິງຫາທາງເອື້ອຍໃຫຍ່ໃຈດີເນາະ. ເອື້ອຍລາວກໍເປັນຄົນໄທ ແຕ່ວ່າໄປເຮັດວຽກຢູ່ພຸ້ນແຫຼະ ສະຫະລັດອາເມລິກາພຸ້ນແຫຼະ ພີ່ນ້ອງເອີຍ. ກໍໄດ້ຝາກເງິນມາໃຫ້ ກໍຕ້ອງຂໍຂອບບຸນຂອບຄຸນທາງເອື້ອຍຫຼາຍໆເນາະ. ພ້ອມຄອບພ້ອມຄົວເດີ ຂໍໃຫ້ຢູ່ດີມີແຮງ ຄວາມເຈັບຢ່າສູ່ໄດ້ ຄວາມໄຂ້ຢ່າສູ່ມີ ປາສະຈາກໂລກໄພໄຂ້ເຈັບທັງປວງທັງຫຼາຍເດີເນາະ. ນອນຫຼັບກໍຂໍໃຫ້ໄດ້ເງິນໝື່ນ ນອນຕື່ນກໍຂໍໃຫ້ໄດ້ເງິນແສນເດີເນາະ. ທານມື້ເຊົ້າໄດ້ເຂົ້າມື້ແລງ ຂໍໃຫ້ເຮັງໆ ປັງໆ ລ່ຳໆ ລວຍໆ ເດີ ປີໃໝ່ຊິຮອດແລ້ວກໍໄດ້ເນາະ ຂໍໃຫ້ອາຍຸໝັ້ນຂວັນຍືນ ສາທຸເດີເນາະ. ເອົາຄຳນ້ອງຄືໄດ້ບໍ່ເວົ້າ ທານມື້ເຊົ້າໄດ້ເຂົ້າມື້ແລງ ມັນກໍຄ່ອງຢູ່ເດ້ເນາະ ພີ່ນ້ອງເອີຍ. ເອົາ ສຳລັບຄລິບນີ້ທາງບ່າວຕູນກະຖືວ່າແຈ້ງທາງ FC ແລະ ຜູ້ໃຫຍ່ໃຈດີຫຼາຍໆທ່ານເນາະ ໃຫ້ຮັບຮູ້ນຳກັນ ຖືວ່າໄດ້ງົບມາເພີ່ມເຕີມແລ້ວ 6 ລ້ານກີບ ພີ່ນ້ອງເອີຍ. ດຽວບ່າວຕູນຊິຈັດແຈງເບິ່ງວ່າມັນຊິເອົາໄປໃຊ້ໃນສ່ວນໃດ ຊື້ໃນສ່ວນໃດເນາະ. ດຽວລໍເບິ່ງລໍຊົມນຳກັນ ພີ່ນ້ອງເອີຍ. ຖືວ່າໄດ້ມາແຈ້ງຂ່າວດີໃຫ້ FC ຮັບຮູ້ນຳ ແລ້ວກະທາງນ້ອງຮັບຮູ້ນຳເນາະ ເພື່ອວ່າທາງລຸງໜວດ ເພື່ອເພິ່ນມີມາເພີ່ມເຕີມ ແລ້ວກະພໍຊິໄດ້ບອກໃຫ້ມັນ ເພິ່ນຮັບຮູ້ນຳເດີນ້ອງເດີ. ໂດຍ ຮັບຮູ້ນຳກັນຫັ້ນນະ ພີ່ນ້ອງ ກະຫຼາຍໆທາງເນາະ ຄົນລະນິດຄົນລະໜ້ອຍ ພີ່ນ້ອງເອີຍ. ເອົາ ຈັ່ງໃດກະຂອບບຸນຂອບຄຸນ ຂາດບໍ່ໄດ້ຄືທາງ FC ແຫຼະ ພີ່ນ້ອງເອີຍ ທີ່ຄອຍຜັກດັນທາງບ່າວຕູນ ແລະ ຕິດຕາມຮັບຊົມຄລິບເນາະ ໂດຍບໍ່ຂ້າມໂຄສະນາ. ສິ່ງທີ່ສຳຄັນ ເພື່ອໃຫ້ບ່າວຕູນມີລາຍໄດ້ວ່າຊັ້ນຊະເນາະ. ບ່າວຕູນກໍຂອບບຸນຂອບຄຸນຫຼາຍໆເນາະ. ພົບເຈີກັນຄລິບໜ້າເດີພີ່ນ້ອງເດີ. ສຳລັບຄລິບນີ້ບ່າວຕູນລາແລ້ວ ຢູ່ດີມີແຮງເດີເນາະ. ສະບາຍດີ ເດີ.